ଆମର ଭାଇ ମାନେ ବର୍ତ୍ତି ଅଛନ୍, ଦେଖା। ଫୁଲ୍ କେରକେରା ଭାଇ ମାନେ, ପୁରା ସଲପି ରସ। ହ୍ୟାଲୋ ମୋର କୋରାପୁଟିଆ ଭାଇ ଭଉନୀ ମାନେ, ତ ସବକେ ଜୁହାର। ଭାବଲି ନି ସବୁ ଲୋକ ମସ୍ତ ଲଗ ରହ, ସୁସ୍ଥ ଲଗ ରହ, ଭଲ ଲଗ ରହ, ବାସ୍। ତ ଆଜି ତମର ଭାଇ ବି ଫୁଲ୍ କେରକେରା ଅଛେ। ସୋ ଆଜି ଆମର ଭାଇ ମାନେ ସାଙ୍ଗେ ଏଠି ରିଲ୍ସ ଭିଡ଼ିଓ ବନାଇବା ଆଇଲୁ ଅଛୁ। ତ ଦେଖତେ ରୁହ ଭାଇ ମାନେ, କେନ୍ତି କରି ରିଲ୍ସ ଭିଡ଼ିଓ ବନାଇଲୁନି। ତ ଆଜିର ଦିନ କେନ୍ତି ଯାଇସି ତମର ଭାଇର, ଦେଖତେ ରୁହ। ତ ଭାଇ, ସଞ୍ଜ ବେଲେ ତୁନ ପାର ନାଟ ହେଲାନି, ତ ତମ ମାନକେ ସବକେ ନାଟ ଦେଖାବି। ତ ଆଗେ ଆଗେ ଦେଖତେ ରୁହ। ତ ଆମର ସାଙ୍ଗେ ଅଛି ଆମର ସୁଶାନ୍ତ ଭାଇ, ତ ଆମର ବିକାଶ। Hello guys. ଆର୍ ଶୁଭମ ପ୍ରୋ ସେବାଟ ବନାଉଥିଲାନି ଆମର ରିଲ୍ସ ଭିଡ଼ିଓ। ତ ଆମେ ଏବେ ମିଶିକରି ବନାଇବୁ, ଦେଖତେ ରୁହ। ଭାଇ, ଆଜିକାଲି ଟୋକୀ ମାନେ ମୁଣ୍ଡ ଖରାପ ଖରାପ ପ୍ୟାଣ୍ଟ ସାର୍ଟ ପିନ୍ଧିଲେନି, ତ ତାଙ୍କର ପାଇଁ ସ୍ପେସିଆଲ ପଦେ। ତେବେ ଶୁନ ଭାଇ, ସ୍ପେସିଆଲ ପଦେ। ସୋ ଭାଇ, ମଡର୍ନ ଯୁଗର ମଡର୍ନ ପ୍ୟାଣ୍ଟ ଦେଖି କରି ବାୟା ହେଲି। ଏନନି, ମଡର୍ନ ଯୁଗର ମଡର୍ନ ପ୍ୟାଣ୍ଟ ଦେଖି କରି ବାୟା ହେଲି। ତୋର ପାରା ସୁନ୍ଦରୀ ଟୋକିକେ ଭଲ ପାଇକରି ମୁଇଁ ନିଜେ ବରବାଦ ହେଲି। ମାର ତାଳି। ଲଗା ଜୟ। ବୁଝଲିସ୍ କାଏ? ତ ଭାଇ, ଆଜିକାଲି ରୋଜ ଡାଇମଣ୍ଡ ଚାଲଲା ଅଛି, ତାର ପାଇଁ ସ୍ପେଶାଲ ପଦେ। ସୋ ଭାଇ ଶୁନ, ଫୁଲ ତ ଫୁଲ ନନି, ଗୋଲାପ ଫୁଲ ଦାରଲେ ଲାଗସି କାଟା। ବାହ, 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 ବାହ। ଏ ନନି, ଫୁଲ ତ ଫୁଲ, ଗୋଲାପ ଫୁଲ ଦାରଲେ ଲାଗସି କାଟା। ବାହ, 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 ବାହ। ଆଜିକାଲି ଟୋକୀ ମାନର ମେକଅପ୍ ଦେଖି କରି ପିଲା ମାନକେ ମାରସି ଆଛେ ଶୀତ କାଟା। ଓ ଭାଇ। ତମର ଭାଇ ମନ, ଆରେ ଆମେ ଏବେ ଗୋଟେ ରିଲ୍ସ ଦୁଇଟା ବନାଇଲୁ, ସୁଟ୍ କଲୁ ବେ, ସଞ୍ଜ ବେଲକେ ଆଇସି, ତ ମୋର ଇନଷ୍ଟା ଆଇଡି ଲଗେ, ମିଷ୍ଟର କୋରାପୁଟିଆ ଇନଷ୍ଟା ଆଇଡି। ତ ଭାଇ ମନକେ ମିଶା ମେନସନ କରବି, ତ ଭାଇ ମନ ମିଶା ଷ୍ଟୋରି ଲଗେ ଲଗାଇବା, ଆରେ ଆମର ଭାଇ ମନ। ତ ଦେଖତେ ରହ, ଆରେ ଆମର ଭାଇ। ସବସ୍କ୍ରାଇବ କରା, ଲାଇକ କରା, କମେଣ୍ଟ କରା, ଆରେ ଟିକେ ଆଗେ ନେବା ପାଇଁ ଚେଷ୍ଟା କରା, ଏତକି ଏକା ଭାଇ। କାଲି ଦେଖୁଛ ଭାଇ, କିଛି ମଜା ଆସୁଛି କି ନାଇଁ, କମେଣ୍ଟ ବି ତ କରୁନ। ତ ଭାଇ ମନ, ମୋର ଚ୍ୟାନେଲ ଲଗେ ଅଲପ ଅଲପ କମେଣ୍ଟ କରା, ଆରେ ତମର କୋରାପୁଟିଆ ଭାଇ ମନ ଅଲପ ଜବର ଆଗକେ ନେବାକେ ଚେଷ୍ଟା କରା, କାହିଁକି ନା ଆମେ ଗୋଟେ କୋରାପୁଟିଆ ପିଲା ମନ। ତ ଚାଲ ଭାଇ ମନ, ଆଗେ ଦେଖତେ ରୁହ, ଆଜି ତ ନାଟ ଦେଖବା କହିଲି, ଆଜି ନାଟ ଦେଖବା ଦେବି ତମକେ। ତ ଆମର ଭାଇ ଆରି ଆଇଲା, ତାପରେ ଏବାଟ ଆରି ଗୋଟେ ଦେଖତେ ରୁହ, ସାନ ଭାଇ ଆଇଲା। ତ ଆର୍ ସୁଶାନ୍ତ ଭାଇ ସେ ବାଟକେ ବସଲା ଅଛେ। ତ ଦେଖତେ ରୁହ ଭାଇ ମନ ଆଜି। ତ ଆରି ଭାଇ, ଟୋକୀ ମନକେ ଏକା ଲାଇକ କମେଣ୍ଟ କରା ନାଇଁ ଭାଇ, ପିଲା ମନକେ ମିଶା ଲାଇକ, କମେଣ୍ଟ, ସେୟାର ସବୁ କରା। ହଏ ଭାଇ, କାଲି ଟୋକୀ ମାନକେ ବୋଲେ ଜବର କମେଣ୍ଟ ମାରିଦେବା। ଆଚ୍ଛା, ଆମକେ ମିଶା କରା ଅଲପ ଅଲପ କୋରାପୁଟିଆ ପିଲା ମନକେ। ରିଲ୍ସ ବନାଇଲୁ, ଆରେ ଅଲପ ପାରା, ଆରେ ଆମର ଭାଇ ମାନ ସବୁ ଲୋକ ବାହାରଲୁ। ତ ଦେଖତେ ରହ, ଘର ବାଟେ ଗଲୁନି। ତ ଆଜି ସୋମବାର ଲାଗି ଆମର ଫ୍ୟାକ୍ଟ୍ରି ଛୁଟି ଅଛି ଲାଗି ବୁଲଲିନି, ନହେଲେ ତ ବୁଲି ନ ହେ ଜାନିଆ ଚାଷ, ଡ୍ୟୁଟି ଉପରେ ଡ୍ୟୁଟି। ତ ଏବେ ବସ୍ ଷ୍ଟାଣ୍ଡ ବାଟେ ଗଲୁନି, ତ ଦେଖତେ ରହ। ତ ମୋର ଭାଇ ମନ, ଆରେ ଆମର ଭାଇ ମନ ଏଠି ବର୍ତ୍ତି ଅଛନ୍, ଦେଖା। ହାଇ କର ରେ, ବୋପା ମାନେ। Hi guys. Hi, hi. Hello guys. ବାହାରଲୁ ଆମର ଭାଇ ମନ ସାଙ୍ଗେ ବୁଲବା ଗଲୁନୁ, ତ ସେ ବାଟ ବୁଲବା ଗଲୁନି। ତ ଦେଖତେ ରହ ଆମର ଭାଇ ମନ, ଆରେ ବାଟ ଦେଖା, ଆରେ ବାଟ ଦେଖା। ତ ଆରେ ଆମର ଦୁଇଟା ଭାଇ ମନ ଆଗେ ଅଛନ୍, ତ ଦଶମନ୍ତପୁର ଚକ୍ ଲଗେ, ତ ସେଠି ଯିବୁ, ମିଶବୁ, ଡିସାଇଡ୍ କରବୁ, କାଟା କରବୁ, ତାପରେ ବୁଲବା ଯିବୁ ଆରେ। मोर भाई मन, हरे माँ के, सॉरी, रॉन्ग वर्ड निकल गया। ଏ ଆମକେ ନାଇଁ କି ତାର ଗାର୍ଲଫ୍ରେଣ୍ଡ ପାଇଁ ବୋଲି ନାଇଁ ଜାଗା ଆଇଲା ଅଛି ଦଶମନ୍ତପୁର ଚକ୍ ଲଗେ ଆନଲା ରେ। ଆର୍ ଚନା ଗଲେ ସେ ବାଟେ ବୁଲବାକ୍ ଯିବୁ। ତାର ଗାର୍ଲଫ୍ରେଣ୍ଡକେ ଜାଗଲୁ ଅଛୁ ଆମେ ସବୁ ଲୋକ। ପଶୁ। ଅପେକ୍ଷା କର, ମୋର ହିରୋଇନ ଆସୁଛି, ଜଲ୍ଦି ଆସିବୁ, ବେଶୀ ଦିନ ହେଲା ଦେଖିନି, ସେଥିପାଇଁ ଜଲ୍ଦି। ଆଇଲା, ବସ୍ ଆଇଲା। ସେ ଫାଇନାଲି ମୋର ଭାଇ ମାନେ କାଇଁ ହେଲା କି ଆମେ ସବୁ ସାଙ୍ଗସାଥି ଆମର ଭାଇ ମାନେ ସାଙ୍ଗେ କୁନ୍ତି ଆସିଛୁ ଜାନା ତ, ଆମେ ଆଇଲୁ ଅଛୁ କୋନ ଗାଁରେ? ଯୋଡ଼ିପାଇ। ଯୋଡ଼ିପାଇ ଆଇଲୁ ଅଛୁ ଭାଇ ମାନେ ସଲପ ଖାଇବାକେ। ଏଟା କୋନ? ସଲପ ଖାଇବାର କାଜେ। ତ ଦେଖତେ ରହ, ସଲପ ଗଛ ମାନେ ଏଠି ଅଛି। ତ ଏଟା ଗୋଟେ ଆମର ବସନ୍ତ ଭାଇ ବୋଲି ନାଁ ଅଛି ଏଠି। ତ ସଲପ ଆଭେଲେବଲ ରହିଛି ଅଛି ସବୁବେଳେ। ତ ମସ୍ତ ସଲପ ଖାଇବୁ ଆର୍ ଭାଇ ମାନେ ସାଙ୍ଗେ ଯିବୁ। କାହିଁକି ନେ ବୋଲେ ଆମେ ଯିବୁ ନାଟ ଦେଖବାକ୍ ତୁନପାର। ଫୁଲ କେରକେରା ଭାଇ ମାନେ, ପୁରା ସଲପି ରସ କରିଦେବ ସବକେ, ପୁରା କଷ କଷ। ସୋ ଆମର୍ ସାଙ୍ଗମାନେ ସାଙ୍ଗେ ସଲପ ପିଇବାଟା ଦେଖିକରି ଭାଇ ଗୋଟେ ଆଇଲା, ଆରେ ବେଶୀ ଖୁସି ହେଲା, ଆରେ ଆମକେ ସଲପ 100 ଟଙ୍କାର ମାଗିଦେଲା, ପିଇଦେଲୁ ଆରେ। ସରି ମୋର୍ ଭାଇ ମନ୍, କାଏଁ ହେଲା କି ଆରେ ତମକେ ନାଟ ଦେଖାଇ ବୋଲି ଭାବିଥିଲି, ତ ସେଠି ସଲପ ଖାଇକରି ସବୁ ଲୋକ ଜାରବାର ସେ ହେଇଗଲୁ। ତ ମୋର୍ ଫୋନ୍ ଲଗେ ଚାର୍ଜ ସରିଗଲା, ତ ମୁଇଁ ଭିଡିଓ ଆରି ବନାଇ ନ ପାରଲିନି, ଘରେ ଫୋନ୍ ଛାଡ଼ି କରି ବାହାରି ଗଲି ନାଟ ଦେଖବା କାଜେ। ତ ଆରି ଗୋଟେ ନାଟ ଦେଖାଇବି ସିନା ତମକେ, ଟେନସନ୍ ନିଆ ନାଇଁ। ଶିବରାତ ଦିନକେ। ତ ଭାଇ ମନ୍, ଆଜିର ଭିଡିଓ ଏତ୍କି ଲଗେ ରଖଲିନି, ତ ଆଜ୍ ଆମେ ନେକ୍ସଟ ଦିନ ବନାଇଲିନି, ଆରି ଦେଖାଉ ନେକ୍ସଟ ବ୍ଲଗ ଲଗେ।